ܚܙܝܢ̈ܐ ܡܝܩܪ̈ܐ ܕܐܣܝܪܝܐ TV، ܫܠܡܐ ܠܘܟܘܢ. ܐܝܬܠܝ ܦܨܝܚܘܬܐ ܪܒܬܐ ܒܐܣܪܬܐ ܕܬܦܩܢ ܥܡܘܟܘܢ ܡܢ ܩܕܡ ܕܪܬܐ ܕܥܕܬܐ ܕܡܪܝ ܬܐܘܡܐ ܫܠܝܚܐ ܐܟܐ ܓܘ ܣܪܣܝܠ، ܐܪܫܟܝܬܐ ܕܐܬܘܪ̈ܝܐ ܟܠܕܝ̈ܐ ܓܘ ܦܪܢܣܐ. ܒܐܣܪܬܐ ܠܢܣܒܬ ܕܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܒܡܩܪܒܢ ܛܠܘܟܘܢ ܚܕ ܚܘܪܙܐ ܟܪܝܐ ܡܢ ܚܒܪܐ ܢܫܪܐ، ܘܒܡܫܡܥܚ ܛܠܘܟܘܢ ܡܒܪܟܝܬܐ ܕܥܐܕܐ ܘܕܫܢܬܐ ܚܕܬܐ 2022. ܡܦܪ̈ܓܢܐ ܡܝܩܪ̈ܐ، ܐܝܟ ܕܝܕܥܝܬܘܢ ܡܢ ܚܒܪܐ ܢܫܪܐ ܡܢ ܙܒܢܐ ܝܪܝܟܐ ܪܫ ܐܣܝܪܝܐ TV ܟܐ ܡܩܪܒܚ ܬܪܝ ܚܘܪܙܐ. ܚܕ ܚܘܪܙܐ ܕܝܗܘܐ ܐܘܡܬܐ ܘܓܠܘܬܐ، ܘܚܕ ܚܘܪܙܐ ܚܕܬܐ ܕܟܐ ܦܐܫ ܡܘܩܪܒܐ ܡܢ ܚܒܪܐ ܢܫܪܐ ܘܕܝܠܗ ܫܡܗ ܟܪܝܬܐ ܘܚܠܝܬܐ. ܐܝܟ ܕܝܕܥܝܬܘܢ ܟܠ ܐܢܐ ܦܘܠܚܢ̈ܐ ܝܬܐ ܠܥܒܕܐ ܡܢ ܣܝܥܬܐ ܕܡܓܠܬܐ ܕܢܝܢܘܐ، ܕܟܐ ܦܝܫܐ ܡܘܦܠܛܬܐ ܟܠ ܬܠܬܐ ܝܪ̈ܚܐ ܡܢ ܒܝܬ ܣܦܪܐ ܐܬܘܪܝܐ ܟܠܕܝܐ ܕܦܪܢܣܐ، Académie Assyro-Chaldéenne. ܒܐܣܪܬܐ ܓܘ ܥܕܬܐ ܕܡܪܝ ܬܐܘܡܐ ܫܠܝܚܐ ܒܫܡܥܚ ܚܕܟܡܐ ܕܘܪ̈ܟܝܬܐ، ܬܪܝ ܕܘܪ̈ܟܝܬܐ ܒܦܪܝܫܘܬܐ، ܝܠ̈ܐ ܙܥܘܪ̈ܐ ܘܗܘܠܝ ܡܠܐܟ̈ܐ ܕܫܡܝܐ، ܕܒܐܬܐ ܠܙܡܪܐ ܡܢ ܚܕ ܓܘܢܩܐ، ܚܕ ܫܡܫܐ ܓܘܢܩܐ ܕܒܢܝ̈ ܥܡܢ ܕܝܠܗ ܒܚܝܐ ܐܟܐ، ܕܝܠܗ ܫܡܗ ܕܝܠܢ، ܕܝܠܗ ܚܕ ܓܘܢܩܐ ܕܐܝܬܠܗ 19 ܫܢ̈ܐ ܘܕܝܠܗ ܡܢ ܡܬܐ ܕܐܫܝ. ܡܢ ܩܕܡ ܚܕܟܡܐ ܝܘܡܢ̈ܐ ܚܒܪܐ ܣܡܘܐܝܠ ܫܡܥ ܗܘܐ ܠܗ ܩܠܐ ܕܝܗ ܓܘ ܥܕܬܐ، ܫܡܥ ܗܘܐ ܠܗ ܩܠܗ ܪܒܐ ܨܦܝܐ، ܚܠܘܝܐ ܘܒܣܝܡܐ، ܘܛܠܒ ܠܢ ܡܢ ܚܒܪܐ ܕܝܠܢ ܕܐܬܐ ܒܐܣܪܬܐ ܡܫܡܥ ܠܢ ܬܪܬܝ ܕܘܪ̈ܟܝܬܐ ܕܥܐܕܐ ܘܙܥܘܪܐ. ܝܠ̈ܐ ܙܥܘܪ̈ܐ، ܒܢܘܢ̈ܐ ܘܒܢܬ̈ܐ، ܐܕܝܘܡ ܝܫܘܥ ܡܪܝܐ ܡܠܬܐ، ܐܬܐ ܠܗ ܠܚܠܨ ܟܠܗ ܒܪܝܬܐ، ܫܘܒܚܐ ܐܠܗ ܒܕܐܝܡܘܬܐ. ܗܠܠܘܝܐ، ܗܠܠܘܝܐ، ܫܘܒܚܐ ܐܠܗ ܒܕܐܝܡܘܬܐ. ܦܠܓܐ ܕܠܝܠܐ ܙܒܢܐ ܕܩܪܬܐ، ܐܢܫ̈ܐ ܟܠܝܗܝ ܡܝ̈ܬܐ ܒܫܝܢܬܐ، ܗܘܐ ܠܗ ܝܫܘܥ ܡܪܝܐ ܒܬܘܠܬܐ، ܫܘܒܚܐ ܐܠܗ ܒܕܐܝܡܘܬܐ. ܗܠܠܘܝܐ، ܗܠܠܘܝܐ، ܫܘܒܚܐ ܐܠܗ ܒܕܐܝܡܘܬܐ. ܢܚܬ ܠܗ ܠܐܪܥܐ ܒܓܘ ܗܝ ܫܢܬܐ، ܟܠ ܡܠܐܟ̈ܐ ܠܫܘܒܚܐ ܘܣܓܕܐ، ܡܨܦܝ ܗܘܘ ܠܗ ܒܬܫܒܘܚܝܬܐ، ܫܘܒܚܐ ܐܠܗ ܒܕܐܝܡܘܬܐ. ܗܠܠܘܝܐ، ܗܠܠܘܝܐ، ܫܘܒܚܐ ܐܠܗ ܒܕܐܝܡܘܬܐ. ܦܨܘܚܘ ܡܪܝ ܐܢ ܪ̈ܘܚܢܐ، ܓܘ ܕܠܝܠܐ ܝܫܝܒܢܐ، ܗܘܐ ܠܗ ܡܠܟܐ ܕܟܠ ܫܘܠܛܢܐ، ܫܘܒܚܐ ܐܠܗ ܒܕܐܝܡܘܬܐ. ܗܠܠܘܝܐ، ܗܠܠܘܝܐ، ܫܘܒܚܐ ܐܠܗ ܒܕܐܝܡܘܬܐ. ܣܒܘ ܠܒܝܬ ܠܚܡ ܒܕܥܕܢܐ، ܚܙܘܬܘܢ ܠܗ ܕܡܚܠܨܢܐ، ܕܝܠܗ ܡܫܝܚܐ ܡܚܝܢܐ، ܫܘܒܚܐ ܐܠܗ ܒܕܐܝܡܘܬܐ. ܡܘܬܐ. ܗܠܠܘܝܐ، ܗܠܠܘܝܐ، ܫܘܒܚܐ ܐܠܗ ܕܐܝܡܘܬܐ. ܫܡܥ ܠܘܟܘܢ ܠܕܘܪܟܬܐ ܒܣܝܡܬܐ ܕܫܡܫܐ ܕܝܠܢ، ܗܝܕܝܐ ܒܥܘܚ ܠܗ ܚܒܪܐ ܠܐܒܘܢܐ ܨܒܪܝ ܐܢܪ، ܕܝܠܗ ܟܘܪܐܦܣܩܘܦܐ ܕܥܕܬܐ ܟܠܕܝܬܐ ܩܬܘܠܝܩܝܬܐ ܐܟܐ ܓܘ ܡܕܝܢܬܐ ܕܣܪܣܝܠ. ܫܡܥܝ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܓܘ ܕܐܝܐ ܫܢܬܐ ܕܗܘ ܥܐܕܐ ܚܕܬܐ ܕܝܠܗ ܕܐܗܐ ܡܫܪܘܝܐ، ܩܕܡ ܟܠ ܡܢܕܝ ܫܟܪܘܟܘܢ ܠܡܪܝܐ ܕܐܫܬ ܗܘܠܗ ܒܝܢܝ ܒܚܫܟܠ ܒܘܫ ܣܩܝܠܐ ܕܥܝܫܚ ܥܐܕܘܬܐ ܕܢܥܡܐ ܕܡܪܝܐ. ܒܠܘܟ ܐܚܪܢܐ ܓܘ ܕܐܕܝ ܠܙܡ ܠܐ ܢܫܘܟܘܢ ܟܠ ܐܢܝ ܕܝܠܗ ܗܢ ܟܪܝܗ̈ܐ، ܕܝܠܗ ܗܢ ܥܝܩ̈ܐ، ܟܠ ܐܢܝ ܕܦܪܫ ܠܗ ܡܢܝܢܝ ܓܘ ܕܐܝܐ ܫܢܬܐ. ܒܠܘܟ ܐܚܪܢܐ ܗܡ ܝܘܚ ܒܥܝܫܐ ܓܘ ܕܐܗܐ ܫܢܬܐ، ܕܓܘ ܕܐܬܪ̈ܘܬܐ ܕܡܕܢܚܐ ܝܠܗ ܗܢ ܒܥܝܫܐ ܒܓܘ ܕܥܘܩܢ̈ܐ ܪܒܐ ܡܘܚܘܝܐ ܟܒܝܪܐ ܓܗ̈ܬܐ ܓܘ ܕتاريخ ܘܡܢܕܝܢ̈ܐ ܕܠܐ ܝܘܚ ܒܣܦܪܐ ܐܠܝܗܝ ܗܢ ܓܘ ܕܕܐܘܐ ܕܪܐ ܚܕܬܐ، ܓܗܐ ܐܚܪܬܐ ܥܡܝܢܝ ܝܠܗ ܒܥܝܫܐ ܓܘ ܕܐܢܐ ܥܣܩܘܬܐ. ܗܘܝܬܐ ܕܡܪܢ ܝܠܗ ܚܕ ܫܚܕܐ، ܗܘܝܬܐ ܕܡܪܢ ܝܠܗ ܕܡܚܬܬܐ ܕعلاقة ܕܐܠܗܐ ܒܝܢܝ ܒܪܢܫܐ. ܒܝܕ ܗܘܝܬܐ ܕܡܪܢ ܐܠܗܐ ܝܠܗ ܒܥܒܪܐ ܓܘ ܕܚܝ̈ܐ، ܓܘ ܕتاريخ ܕܒܪܢܫܘܬܐ. ܦܛܠܒܘܟܘܢ ܕܐܝܐ ܗܘܝܬܐ ܚܕܬܐ ܗܘܝܐ ܕܢܝܫܢ ܕܫܠܡܐ، ܫܠܡܐ ܓܘ ܕܥܠܡܐ ܟܠܗ، ܦܪܝܫܘܬܐ ܫܠܡܐ ܓܘ ܕܐܬܪ̈ܘܬܐ ܕܡܕܢܚܐ. ܒܥܝܢܝ ܥܕܢܐ ܫܠܡܐ ܓܘ ܕܓܡܥܬܐ، ܓܘ ܕܟܠ ܥܐܠܬܐ ܘܓܘ ܕܟܠ ܠܒܘܬܐ. ܥܐܕܐ ܒܪܝܟܐ، ܗܘܝܬܐ ܕܡܪܢ ܒܪܝܟܬܐ، ܡܬܝܐ ܠܘܟܘܢ ܦܨܝܚܘܬܐ ܘܚܘܒܐ ܘܫܠܡܐ، ܕܫܠܡܐ ܕܥܠܡܐ ܟܠܗ، ܕܫܠܡܐ ܕܡܒܫܝܪܐ ܗܢ، ܕܫܚܕܐ ܕܡܒܫܝܪܐ ܗܢ ܡܠܐܟ̈ܐ ܡܢ ܫܡܝܐ، ܒܨܪܚܐ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܕܫܠܡܐ ܘܦܨܝܚܘܬܐ ܫܪܝܐ ܒܓܘ ܕܥܠܡܐ ܟܠܗ ܘܒܓܘ ܕܒܬܘܬܘܟܘܢ. ܥܐܕܘܟܘܢ ܒܪܝܟܐ. ܐܡܝܢ. ܫܡܥ ܠܢ ܠܒܘܝܢܐ ܡܒܪܟܬܐ ܕܥܐܕܐ ܡܢ ܐܒܘܢܐ ܨܒܪܝ ܐܢܪ ܒܙܢܝܐ. ܗܝܕܝܐ ܐܬܐ ܠܗ ܥܕܢܐ ܕܗܘܢ ܬܢܝܬܐ ܠܚܒܪܐ ܢܫܪܐ ܕܗܡ ܗܘ ܡܒܪܟ ܠܥܐܕܐ ܕܝܘܟܘܢ. ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܡܚܒܢܘܟܘܢ ܢܫܪܐ. ܢܣܒܬ ܥܐܕܐ ܕܗܘܝܬܐ ܕܡܪܢ ܝܫܘܥ ܡܫܝܚܐ ܘܪܫܐ ܕܫܢܬܐ ܚܕܬܐ، ܫܡܝ ܘܫܡܐ ܕܚܒܪ̈ܢܐ ܕܢܝܢܘܝ ܒܪܟܢ ܥܐܕܘܟܘܢ ܘܪܫ ܫܢܬܘܟܘܢ. ܐܝܬܠܢ ܣܒܪܐ ܡܢ ܐܠܗܐ ܕܐܕܝ ܥܐܕܐ ܘܪܫ ܫܢܬܐ ܥܒܪܝ ܓܘ ܦܨܝܚܘܬܐ ܘܨܚܘܬܐ ܘܡܝܟܘܬܐ ܬܐ ܟܠܝܗܝ ܗܕܡ̈ܐ ܕܐܘܡܬܢ ܐܬܘܪܝܬܐ ܟܠܕܝܬܐ، ܐܝܟܐ ܕܝܠܗ ܪܫ ܦܬܐ ܕܬܒܝܠ. ܚܕ ܡܢܕܝ ܐܚܪܢܐ ܒܠܝܢ ܠܝܕܘܬܢ، ܒܝܬ ܣܦܪܐ ܐܬܘܪܝܐ ܟܠܕܝܐ ܦܬܚ ܠܗ ܕܐ ܫܘܬܦܘܬܐ ܓܘ ܡܕܝܢܬܐ ܕܣܢ ܒܪܝܣ، ܕܝܠܗ ܐܝܐ ܡܕܝܢܬܐ ܙܥܘܪܬܐ ܕܝܠܗ ܩܘܪܒܐ ܠܣܪܣܝܠ. ܐܕܝ ܫܘܬܦܘܬܐ ܝܠܗ ܫܡܗ ܫܘܬܦܘܬܐ ܕܐܬܘܪ̈ܝܐ ܟܠܕܝ̈ܐ ܕܣܢ ܒܪܝܣ، ܘܚܒܪܐ ܐܢܓܠܘ ܕܝܠܗ ܚܕ ܡܢ ܝܙܓܕ̈ܐ، ܚܠܦ ܡܕܒܪܢܐ ܕܫܘܬܦܘܬܐ، ܗܡ ܗܘ ܒܫܩܠ ܐܕܝ ܦܪܨܬܐ ܠܡܒܪܘܟܐ ܥܐܕܐ ܕܝܠܕܐ ܕܡܪܢ ܬܐ ܟܠܘܟܘܢ. ܡܦܪ̈ܓܢܐ ܡܝܩܪ̈ܐ ܕܐܣܝܪܝܐ TV، ܫܠܡܐ ܠܘܟܘܢ. ܐܢܐ ܐܢܓܠܘ ܡܢ ܫܘܬܦܘܬܐ ܚܕܬܐ ܕܐܬܘܪ̈ܝܐ ܟܠܕܝ̈ܐ ܕܡܕܝܢܬܐ ܕܣܢ ܒܪܝܣ، ܐܝ ܡܒܪܟܢ ܥܐܕܐ ܕܟܠܘܟܘܢ ܘܕܟܠ ܐܬܘܪ̈ܝܐ ܟܠܕܝ̈ܐ ܕܕܘܢܝܐ، ܘܗܡ ܗܘܝܐ ܒܪܝܟܬܐ ܪܫ ܫܢܬܘܟܘܢ. Mesdames et messieurs, chers téléspectateurs d'Assyria TV, bonsoir, je suis Angelo Yalap, vice-président de l'Association des Assyro-Chaldéens de Saint-Brice. Je vous souhaite un très joyeux Noël et une merveilleuse année 2022. ܚܙܝܢ̈ܐ ܡܘܚܒ̈ܐ، ܫܡܥ ܠܘܟܘܢ ܠܒܘܝܢܐ ܠܐܓܪܝܬܐ ܕܚܒܪܐ ܢܫܪܐ ܕܚܘܪܝܐ ܐܦܣܩܘܦܐ ܨܒܪܝ ܐܢܪ ܘܕܚܒܪܐ ܐܢܓܠܘ. ܒܡܛܝܐ ܠܚܘܬܡܐ ܕܐܕܝ ܚܘܪܙܐ ܟܪܝܐ، ܗܡ ܐܢܐ ܟܐ ܫܩܠܢ ܐܕܝ ܦܪܣܬܐ ܕܡܒܪܟܢ ܥܐܕܐ ܕܝܠܕܐ ܕܡܪܢ ܬܐ ܟܠܘܟܘܢ. ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܬܐ ܟܠ ܡܦܪ̈ܓܢܐ ܕܐܣܝܪܝܐ TV، ܠܟܠ ܒܢܝ̈ ܥܡܢ ܐܬܘܪܝܐ ܟܠܕܝܐ ܕܝܠܗ ܒܚܝܐ ܓܘ ܐܬܪܐ ܕܐܒܗ̈ܬܢ، ܓܘ ܐܬܪ̈ܘܬܐ ܕܡܕܢܚܐ ܘܗܡ ܓܘ ܓܠܘܬܐ. ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܡܝܬܐ ܚܘܒܐ ܘܫܠܡܐ ܘܫܝܢܐ ܓܘ ܒܬ̈ܐ ܕܝܘܟܘܢ ܘܡܠܐ ܠܒܘ̈ܬܘܟܘܢ ܡܢ ܚܘܒܐ. ܗܪ ܗܕܟ ܟܐ ܒܥܢ ܡܒܪܟܢ ܪܫܐ ܕܫܢܬܐ ܚܕܬܐ ܕܝܘܟܘܢ، ܕܫܢܬܐ ܕ2022، ܗܘܝܐ ܫܢܬܐ ܕܚܘܠܡܢܐ ܘܡܢܬܝܬܐ ܬܐ ܟܠ ܚܕ ܡܢܘܟܘܢ. ܡܩܕܡ ܕܫܒܩܢܘܟܘܢ ܘܡܢ ܛܠܘܟܘܢ ܗܠ ܚܕ ܚܘܪܙܐ ܐܚܪܢܐ ܪܫ ܐܣܝܪܝܐ TV، ܒܛܪܢܘܟܘܢ ܥܡ ܕܫܡܫܐ ܕܝܠܢ ܕܒܙܡܪܢ ܕܐ ܕܘܪܟܬܐ ܐܚܪܬܐ. ܦܘܫܘܢ ܒܫܠܡܐ ܘܗܠ ܚܕ ܚܘܪܙܐ ܐܚܪܢܐ ܡܦܪ̈ܓܢܐ ܡܝܩܪ̈ܐ ܪܫ ܐܣܝܪܝܐ TV. ܗܘܠܝ ܡܠܐܟ̈ܐ ܕܫܡܝܐ ܒܡܙܝܘܚܐ ܒܓܘ ܦܨܚܘܬܐ، ܫܡܘܥܘ ܒܪܩܠܝܗܝ ܚܠܘܝܐ، ܕܚܝܬܐ ܝܠܗ ܠܥܡܢ ܥܠܝܘܬܐ. ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ، ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ. ܝܐ ܫܝܒܢ̈ܐ ܡܝܕܘ ܠܢ ܠܥܐܕܐ ܕܝܡܐ ܡܢ ܫܘܠܛܢܐ، ܐܢ ܪ̈ܘܚܢܐ ܟܐ ܒܫܪܝ ܠܢ ܓܘ ܙܘܝܚܐ ܒܢܕܘܟܢ̈ܐ. ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ، ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ. ܟܡ ܒܫܪܝ ܠܢ ܝܠܝܕܘܬܐ ܕܗܘ ܐܬܐ ܠܗ ܕܡܚܠܨ ܠܢ، ܫܟܪܝܬܘܬܐ ܕܝܗ ܪܒܬܐ ܟܛܠܒܝ ܫܠܡܐ ܕܫܪܐ ܠܢ. ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ، ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ. ܩܘܡܘ ܕܐܙܠܢ ܐܚܢܝ ܟܠܢ ܠܕܘܟܬܐ ܦܝܫܠܗ ܒܓܘܗ ܗܘܝܐ، ܒܪܟܘܚ ܩܡܝ ܕܡܒܪܟ ܠܢ، ܡܨܦܘܚ ܠܗ ܕܝܬܦܠܐ ܡܪܝܐ. ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ، ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ.